ܡܝܩܪܐ ܦܟܪܝ ܐܟܝ ܥܡܢܐ ܝܘܡܐ ܒܠܓܝܟܐ، ܪܡܫܐ ܒܪܝܟܐ. ܒܪܝܟ ܪܡܫܐ ܚܒܪܐ ܝܘܣܦ، ܘܟܡܐ ܢܣܝܢܐ ܒܪܟ ܡܪܝ ܠܒܘܢܐ ܐܘ ܕܝܪܝܐ. ܟܬܝܐ ܗܝܐ ܕܝܡܝܢܐ ܡ ܒܠܓܝܟܐ، ܡ ܒܪܘܟܣܠ، ܐܠܐ ܡ ܫܪܠܪܘܐ. ܘܐܘܢܐ ܕܦܐܫܢܐ ܒܫܪܪܐ ܕܝܡܝܢܐ ܗܢܝ 30 ܫܢ̈ܐ ܕܟܘܕܥܢܐ ܠܒܘܢܐ ܐܘ ܕܝܪܝܐ. ܕܐܟܝܢܐ ܠܪܟܐ ܘܕܡܥܘܠܐ ܠܝ ܘܡܥܘܠܐ ܐܣܝܪܝܐ ܬܪܟܐ ܕܝܡܐ ܪܐܝܣܐ ܕܒܠܓܝܟܐ ܣܢܐ ܓܠܒܐ ܘܣܡܠܗ ܫܘܓܠܐ ܕܓܠܒܐ ܣܢܐ، ܝܥܢܝ ܒܘ ܚܛܪ ܘܒܝ معرفة ܟܬܠܗ ܗܪܟܐ ܟܬܠܗ ܥܡ ܚܘܟܡܐ ܕܒܠܓܝܟܐ ܘܥܡ ܡܕܒܪܢܐ ܕܝܥܝܬܐ ܘܕܐ ܕܝ دولة ܕܒܠܓܝܟܐ. ܘܓܠܒܐ ܚܣܝܐ ܡܢ ܕܝܥܝܬܝܕܢ ܐܝ ܣܘܪܝܝܬܐ ܐܪܬܘܕܘܟܣܝܬܐ ܣܢܐ ܒܫܪܪܐ ܐܬܢ ܘܐܙܢܐ ܓܒܐ ܙܠܢ ܓܠܒܐ ܘܝܥܢܝ ܠܟܡܐ ܒܢܘܝ ܐܟܐ ܗܢܐ ܕܝܥܝܬܝܕܢ ܕܣܘܪܝ ܐܪܬܘܕܘܟܣ ܕܐܙܢܐ ܓܒܐ ܘܙܠܢ ܘܒܐܝܕܐ ܦܬܚܬܐ ܣܢܐ ܡܥܘܠܐ ܟܠܗ ܣܢܐ. ܘܐܕܝܘܡܐ ܣܢܐ ܕܟܬܝܐ ܗܝ ܣܢܐ ܐܘ ܬܪܥܝܕܐ ܦܬܝܚܐ ܟܕ ܡܚܒܪܟܘ ܣܢܐ ܒܘ ܦܪܣ ܚܙܘ. ܕܟܬܝܐ ܗܘܟܐ ܐܝܕܐ ܦܬܚܬܐ ܘܕܟܐ ܪܘܚܐ ܡܥܘܢ ܐܘ ܥܡܝܕܐ ܘܕܡܚܬܠܗ ܟܝܡܝ ܕܡܢܐ ܒܠܟܐ ܐܗ ܥܝܕܐ ܣܢܐ ܥܠܝܡ ܬܘܪܝܬܝܕܐ ܥܠ ܐܝ ܣܘܪܝܝܘܬܐ، ܗܝܐ ܟܘܗܢܐ ܩܡܘܝܐ ܕܡܝܢܐ ܕܡܠܐ ܥܘܡܪ ܗܘܝ ܣܝܦܐ ܥܠ ܣܘܪܝܝܐ ܘܗܘܝ ܠܗ ܒܘ ܚܒܪܐ ܣܢܐ ܩܛܪܐ ܒܝܢܠܗ ܘܠܝ دولة ܕܬܘܪܟܝܐ ܣܢܐ ܥܠܘܡܐ ܕܢܐ. ܘܟܬܘܠܗ ܣܢܐ ܓܠܒܐ ܟܬܘܒܐ ܕܡܝܢܐ ܕܘ تاريخ ܕܡܚܒܪܟܘ ܒܘ ܦܪܣ ܚܙܘ ܣܢܐ ܟܬܘܒܐ ܥܠ ܡܕܘܢܐ ܕܗܘܝ ܥܠ ܣܘܪܝܝܘܬܐ ܘܕܗܘܝ ܒܝܢܠܗ ܘܥܠ ܡܫܠܡܢܘܬܐ ܘܕܟܐ ܩܕܪ ܣܢܐ ܒܠܫܢܐ ܓܠܒܐ ܡܦܗܡ ܐܘ ܥܡܐ ܕܟܬܝܐ ܟܐ ܠܙܡ. ܒܣ ܐܕܝܘܡܐ ܐܘ ܡܕܢܐ ܕܟܝܬܐ ܓܒܐ ܟܠܗ ܘܕܟܘܕܥܠܗ ܘܟܡܬܝܩܢܐ ܟܘܕܥ تقريبا ܗܘܢ 18 ܠܫܢ̈ܐ، ܝܥܢܝ ܡܫܚܠܦܐ. ܐܕܝܘܡܐ ܚܘܙܝ ܕܡܝܢܐ ܕܗܘܝܠܢ ܝܠܘܦ̈ܐ ܩܡܝܕܐ ܕܝܠܦܝܘܐ ܐܘ تاريخܢܐ ܕܝܥܝܬܐ ܣܘܪܝܝܬܐ، ܕܝܠܦܝܘܐ ܐܘ تاريخܢܐ ܕܝ ܡܫܝܚܝܘܬܐ ܕܥܝܐ، ܐܝ ܡܫܝܚܝܘܬܐ ܕܥܝܢܐ ܡܢܝܘ، ܐܝ ܚܘܒܐ ܕܝ ܡܫܝܚܝܘܬܐ ܡܢܝܘ، ܘܐܘ ܡܓܠܝ ܩܕܝܫܐ ܕܥܝܢܐ ܡܢܝܘ. ܕܡܝܢܐ ܐܘܢܐ ܦܐܫܢܐ ܓܒܐ، ܐܝ ܨܘܬܐ ܕܨܠܝܢܐ ܐܥܡܐ، ܟܠܗ ܐܘ ܕܥܝܢܐ ܡܢܝܘ. ܡܝܩܪܐ ܦܟܪܝ. ܗܝ ܗܡ ܝܢܐ ܒܘ ܦܪܢܣܘܝ. ܡܝܩܪܐ ܦܟܪܝ، ܗܬ ܚܕ ܡܦܪܣܘܦܐ ܕܟܘܕܥܬ ܐܒܘܢܐ ܐܘ ܕܝܪܝܐ ܡܝܩܪܝ ܘܥܠ ܕܟܬܝܐ ܐܘ ܫܒܐ ܒܬܟܘܣܬܐ ܐܘ ܓܝܪܢܬܟܘ، ܟܬܠܘܟ ܫܘܐܠܐ ܡܕܐ ܐܘܟܐ ܟܪܚܡܬ ܡܫܝܠܝܢܐ ܠܗ ܒܘܣܛܐ ܕܝ ܬܚܪܙܬܬܐ؟ ܐܘ ܫܘܐܠܐ. ܕܡܝܢܐ. ܦܩܘܕ. ܟܬܠܝ ܫܘܐܠܐ ܐܝܕܝ، ܕܡܝܢܐ، ܐܝܢܐ ܩܕ ܟܬܘܐ ܫܚܐ ܣܝܚ ܚܘܒ ܕܝܕܢ ܐܝܘܪ ܣܚ، ܡܠܐ ܓܠܒܐ ܟܘܪܐ ܝܥܢܝ ܩܕ ܐܒܢ ܓܪܒ ܕܡܕܪ ܐܒܘܢܐ ܐܘ ܕܝܪܝܐ ܕܝܥܝܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܗܝܐ ܘܦܛܪ ܚܕܢ ܟܬܝܐ ܡܩܡ ܡܪܝ ܡܬܝܘܣ ܙܟܐ ܒܝܬܝܘܣ، ܝܥܩܘܒ ܬܠܝܬܝܐ ܕܡܝܢܐ، ܝܬܝܒܝ ܥܡ ܚܕܕܐ، ܒܣ ܗܘܝ اتفاق ܒܝܢܬܝܗܝ، ܗܬܝ ܚܕܐ ܩܝܠܘܝܐ، ܘܐܕܝܘܡܐ ܕܡܝܢܐ ܓܠܒܐ ܟܘܪܐ ܐܒܢܐ ܘܡܓܪܒ ܠܗ ܣܝܢܐ ܕܚܘܙܢܐ ܡܘܬܒܢܐ ܗܝܐ ܘܐܘ ܚܣܝܐ ܕܡܝܢܐ ܕܝܡܐ ܪܐܝܣܐ ܕܒܠܓܝܟܐ، ܗܫ ܟܬܘܐ ܗܝܐ ܕܝܪܝܐ طبعا ܚܣܝܐ ܚܙܐܝܠ ܨܘܡܐ، ܚܣܝܐ ܚܙܐܝܠ ܨܘܡܐ ܠܐ ܡܩܒܠܐ. ܡܢܝܘ ܐܘ ܣܒܒ ܒܝܕܐ ܥܓܒܐ ܟܝܬܐ ܗܝܐ ܡܕܐ ܕܟܘܕܥ ܠܓܕܢܐ، ܘܒܝܢܠܗ ܕܝܥܝܬܐ ܣܘܪܝܝܬܐ ܕܡܝܢܐ ܒܬܪ ܡܕܕܥܪ ܗܘܝ ܬܘܝܬܐ ܫܒܘ ܕܡܝܢܐ ܡܕܪܫ ܩܝܐ ܐܙܘܟܝܐ ܐܘ ܡܕܐ ܟܕ ܟܘܡܪ ܐܘܢܐ ܣܘܪܝܝܐ ܐܒܪ ܕܝܥܝܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܐܝ ܒܒܝ ܣܘܪܝܝܐ. ܝܥܢܝ ܗܘܝ ܐܣܘܪܐ ܒܝܢܠܗ ܘܠܝ ܠܘܩܝܪܘܣ ܕܝܥܝܬܐ ܣܘܪܝܝܬܐ ܥܠ ܕܥܪܐ ܡܕܐ ܘܠܐ. ܐܘܟܝ. ܘܫܝܠܝܢܐ ܠܗ. ܠܠܝܐ ܒܣܝܡܐ. ܬܘܕܝ. ܘܚܠܡܢܐ ܒܣܝܡܐ. ܬܘܕܝ. ܘܒܪܟ ܡܪܝ ܕܝܬܐ ܠܐܒܘܢܐ ܐܘ ܕܝܪܝܐ. ܘܦܘܫܘ ܒܫܠܡܐ. ܬܘܕܝ، ܪܡܫܐ ܒܪܝܟܐ ܠܘܟܬܘ. ܐܘ ܫܘܐܠܐ ܕܝ ܟܬܪܝܢ ܕܠܐ ܛܥܝܢܐ ܠܗ ܡܝܩܪܬܐ ܟܬܪܝܢ ܕܗܒܐ. ܡܢܝܘ ܐܘ ܦܪܫܘܢܐ ܕܒܝܢ ܕܐ ܥܕܬܘܬܐ؟ ܐܢ ܐܪܬܘܕܘܟܣ، ܐ ܣܘܪܝܝܐ، ܘܐ ܟܠܕܝܐ، ܘܐ ܠܬܝܢܝܐ، ܘܐ ܐܪܡܢܝܐ، ܘܐ ܩܒܛ ܟܐ ܡܥܬܪܦܝ ܒܝܢ ܕܐܬܐ ܐܠܗܐ ܡܪܝܡ. ܕܐܬܐ ܐܠܗܐ ܡܪܝܡ ܐܝܐ ܡܕ ܡܫܝܚܝܐ، ܐܝܐ ܡܕ ܐܠܗܝܐ. ܒܣ ܐ ܦܪܘܬ ܠܐ ܟܐ ܡܥܬܪܦܝ ܒܐ ܕܟܬܝܐ ܒܬܘܠܬܐ حتى. ܩܝ ܐܝܢ ܕܐܬܐ ܐܠܗܐ ܡܪܝܡ، ܓܠܒܐ مهم ܝܘ ܕܡܨܠܝܢܐ، ܐܝܢܐ ܩܕ ܡܨܠܝܢܐ ܕܡܝܢܐ ܫܠܡ ܠܟܝ ܡܪܝܡ، ܡܠܝܬ ܛܝܒܘܬܐ ܡܪܢ ܥܡܟ، ܡܒܪܟܬܐ ܐܬ ܒܢܝ̈ܫܐ، ܘܡܒܪܟ ܐܘ ܦܝܪܐ ܕܒܟܪܣܟ، ܡܪܢ ܝܫܘܥ ܡܫܝܚܐ. ܡܪܬܝ ܡܪܝܡ ܝܠܕܬܐ ܕܐܠܗܐ، ܐܦܝܣ ܚܠܦܝܢ ܚܛܝ̈ܐ، ܗܫܐ ܘܒܫܥܬ ܡܘܬܢ. ܐܡܝܢ. ܗܢܝ ܕܟܡܚܬܝ ܥܠܝ، يعني بشكل ܕܝܘܢܝ، يعني ܟܒܥܝ ܫܠܡܐ. ܒܣ ܐܦܪܘܬ ܠܐ ܟܡܗܝܡܢܝ ܒܝܢ ܕܐܬܐ ܐܠܗܐ. ܒܣ ܗܢܟܣ يعني ܐܚܘܢܘܢ̈ܐ ܕܝܕܢ ܡܫܝܚܝ̈ܐ، ܒܣ ܠܐ ܟܡܗܝܡܢܝ ܒܝܢ ܕܐܬܐ ܐܠܗܐ. ܘܠܐ ܟܡܗܝܡܢܝ ܣܬܝ ܒܘ ܦܓܪܐ ܘܒܘ ܕܡܐ ܕܡܫܝܚܐ. ܒܣ لازم ܣܬܝ ܕܪܚܡܝܢܐ ܠܗ ܟܠܗ. ܟܬܪܝܢ، ܐܠܗܐ ܡܒܪܟ ܐܠܟ ܘܐܒܐ ܠܟ ܫܝܢܐ ܘܫܠܡܐ. ܐܡܝܢ. ܘܐܠܘ ܦܟܪܝ، ܐܠܗܐ ܡܒܪܟ ܐܥܠܗ، ܐܠܗܐ ܡܒܪܟ ܐܥܠܗ ܘܠܢܐ ܥܡܝܕܐ، ܘܦܟܪܝ حقيقة ܙܠܡܐ شاطر ܝܘ، غلبة ܛܒܐ ܥܒܕܐ ܝܘ، ܣܓܠܡ ܝܘ، ܟܬܠܗ ܘܓܕܢܝܕܐ ܛܒܐ ܡܠܗ، يعني ܚܘܕ ܚܙܐ ܠܗ ܡܠܗ. ܚܘܕ ܚܙܐ ܠܗ ܡܠܗ، ܐܠܗܐ ܡܒܪܟ ܐܥܠܘܟ ܦܟܪܝ، ܘܚܣܝܘ ܕܒܠܓܝܟܐ ܠܐ ܟܘܕܥܢܐ ܠܗ. ܟܪܚܡܢܐ ܠܗ، ܒܣ ܠܝܬܠܝ ܥܡܗ علاقة، ܠܐ ܟܘܕܥܢܐ ܠܗ، ܐܠܗܐ ܠܐ ܒܪܟ ܡܘ ܫܩܘܠ؟ ܠܐ، ܠܐ ܟܘܕܥܢܐ أبدا، ܗܝܟ ܠܐ ܚܙܐ ܠܝ، ܗܝܟ ܠܐ ܡܫܓܐ ܠܝ ܥܡܗ، ܠܐ. ܗܬ ܠܐ ܒܝܥܬܢܐ ܩܡܝܗ ܕܙܘܚ ܙܝܪܬ ܠܗ، ܕܘܕܥܬ ܠܗ؟ ܠܐ ܕܥܢܐ ܣܬ ܟܬܝܘ ܬܡܐ. ܗܘܟܐ. ܗܐ. ܒܣ ܐܢܐ ܟܪܚܡܢܐ ܠܗ، ܒܣ ܠܐ ܟܘܕܥܢܐ ܠܗ. ܠܐ ܟܘܕܥܬ ܠܗ. ܗܐ. ܡܫܝܐ ܘܠܗ ܥܘܡܪ ܗܫ، ܐܝܢܐ ܩܐ ܕܘ ܡܢܘܚ ܢܦܫܘ، ܚܣܝܘ ܝܥܩܘܒ ܗܘܝ ܗܘ ܢܩܐ ܓܝܪܘܒܘ ܕܝܬܝܒܬܘ ܥܡ ܐܝ ܩܕܝܫܘܬܘ ܕܘ ܦܛܪܝܪܟܘ ܬܠܝܬܘܝ ܛܘܒܐ ܡܪܝ ܐܓܢܛܝܘܣ ܝܥܩܘܒ ܬܠܝܬܘܝܘ، ܠܫܢ ܕܘܝ ܢܩܚ ܠܗ ܬܘ اتفاقية ܕܘܥܪܬ ܡܝܕܐ، ܗܝܟ ܗܘܝ ܗܘܟܐ ܡܝܕܐ ܐܒܘܢܐ؟ ܗܘܝ ܗܘܟܐ ܡܝܕܐ، ܐܬܢ ܓܒܝ ܢܘܫܐ، يعني غلبة ܩܝܐ ܙܘܚ ܓܒܐ كاثوليك، ܡܢܘ نصيب ܗܘܟܐ ܝܘ، ܘنصيب يعني ܗܘܟܐ لازم ܐܠܗܐ ܗܘܟܐ ܡܠܗ ܚܘܪ. ܗܝܟ ܡܦܬܟܪ ܠܘܟ ܐܒܘܢܐ ܝܘܡܐ ܡܝܕܐ، ܡܦܬ ܠܘܟ ܒܡܝܚܘܟ، ܐܢܐ ܟܠܙܡ ܕܘܥܪܢܐ ܠܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ؟ ܢܩܐ ܡܬܦܟܪ ܠܝ، ܒܣ ܗܘܝ ܒܣ، ܐܝ. ܡܢ ܡܦܬܟܪ ܠܘܟ، ܡܢ ܐܬܝ ܠܒܠܘܟ؟ ܡܬܦܟܪ ܠܝ ܡܢܘ ܕܩܘܕܢܐ ܬܘܝܢܐ ܚܘܕܘܡܐ ܠܝ ܥܕܬܐ ܐܪܬܘܕܘܟܣܝܬܐ، ܩܝܠܐ. حتى ܝܕܥܝܢܐ، ܡܚܬܝܢܐ ܫܡܝܐ ܒܒܪܝܬܐ ܟܠܗ، ܘܬܘܝܢܐ ܠܗ ܡܪܐ، ܐܝ، ܘܪܡܢܗ، pourquoi pas؟ ܗܬܝ ܒܣ ܢܩܐ ܐܬܝ. ܡܬܝܩܢܐ ܕܕܘܥܪܬ ܠܝ ܥܕܬܐ ܣܘܪܝܝܬܐ، ܟܦܘܠܗ ܗܘܐ ܠܘܟ ܐܘ تأثيرܢܐ ܕܝܕܘܟ ܐܕܝܘܡ ܡܬܟܬ ܠܘܟ؟ ܐܝ. ܟܦܘܠܗ ܕܘܝ. ܐܝ. ܟܡܘ ܗܕܘܡܐ ܟܬ ܠܘܟ ܐܒܘܢܐ ܒܝ جماعة ܕܘܟ ܕܟܬܝܘ ܒܝ ܥܕܬܐ ܕܫܪܠܘܐ؟ ܟܝ تقريبا 2000 شخص ܕܓܒܝ، ܒܣ ܟܝܬܘ 20، 25 شخص ܟܘ ܥܒܕܝ، يعني دائما ܒܝ ܥܕܬܐ ܟܘܬܢ ܘܟܘܙܢܝܢܐ ܩܐ ܬܘܝܠܢ محتاجة. ܗܢܝ ܒܝ ܥܕܬܐ ܕܟܬܝܘ ܒܫܪܠܘܐ، ܒܣ ܟܬ ܠܘܟ ܥܕܬܐ ܣܬܢܐ؟ ܟܬ ܠܝ ܥܕܬܐ ܒܒܪܘܟܣܠ ܘܥܕܬܐ ܒܫܪܠܘܪܘܐ، ܬܪܬܝ ܥܕܬܘܬ̈ܐ. ܟܝܬܘ ܟܗܢ̈ܐ ܟܡܥܕܪܝ ܠܘܟ ܡܝܕܐ ܐܒܘܢܐ؟ ܢܩܘܬ̈ܐ ܟܘܬܢ ܡܝ ܦܪܢܣܐ، ܐܝ، ܟܡܥܘܢܝ ܠܢ. ܟܝܬܘ ܣܘܪܝܘܝܐ ܣܬܢܐ ܕܟܬܢܐ ܢܩܘܦܐ ܕܝ ܥܕܬܐ ܕܘܟ، جماعة ܕܝܕܘܟ؟ ܣܘܪܝܘܝܐ ܢܩܐ ܕܟܘܠܗ محتاج ܡܝܕܐ ܒܘ خدمتܢ ܟܡܥܘܢܢ. ܡܝܩܪܘ ܦܟܪܝ، ܡܫܝܐ ܠܗ ܥܘܡܪ، ܐܘ ܣܒܒ ܕܘ ܡܦܘܩܕܘܟ ܡܝ ܬܘܪܟܝܐ، ܐܝܣܒܘܬܘ ܕܘ ܣܝܦܐ ܗܘܐ. ܐܝ، ܢܩܐ ܐܬܝܢܐ ܠܐܘܪܘܦܐ ܡܫܓܝ ܠܝ، ܘܡܢܘ ܐ ܡܫܝܚܝ̈ܐ غلبة ܗܘܝ ܥܠܝܗܝ تعدية، ܡܚܢܢܐ، يعني ܩܛܝܠܢܐ ܐܢܐ ܐܒܗܬܝܕܢ ܟܠܗ، تقريبا 500 ألف ܣܘܪܝܘܝܐ ܘܟܠܕܘܝܐ ܩܛܝܠܢܐ، ܒܣ ܐܢܐ ܢܘܫܐ ܟܠܗ ܟܡܫܓܘ ܠܝ ܐܠܐ ܐܪܡܢܘܝܐ، ܒܣ ܐܠܐ ܣܘܪܝܘܝܐ ܢܘܫ ܠܐ ܟܡܫܓܝ ܠܝ. ܘܣܒܒ ܗܘܝ ܠܝ ܢܩܐ ܫܡܢܬܐ، تعصب ܒܝܢܝ ܠܝ ܘܠܝ حكومة، ܐܝ. ܒܣ ܫܦܝܪ ܗܘܝ. ܘܗܢܘ ܗܘܐ ܐܘ ܣܒܒ ܕܘ ܡܦܘܩܕܘܟ ܡܝ ܬܘܪܟܝܐ؟ تقريبا ܗܢܘ ܗܘܐ، ܐܝ. ܘܗܢ ܒܝܢܐ ܫܥܬܐ ܒ73 ܗܘܝܘ. ܐܝ. ܡܝܩܪܘ ܦܟܪܝ، ܡܘܠܗ ܥܘܡܪ ܟܘܕܥܬ 18 ܠܫܢ̈ܐ، ܫܘܪܘ ܝܘ؟ 18 ܠܫܢ̈ܐ ܠܐ، ܒܣ ܟܘܕܥܢܐ تقريبا 10 ܠܫܢ̈ܐ ܡܝܕܘܟܐ، ܐܝ. 10 ܠܫܢ̈ܐ. ܘܐܚܪܢܐ ܣܬܐ ܫܡܢܬܐ، يعني. ܒܝܢܐ ܠܫܢܐ ܩܘܝܘ ܗܬ، ܒܘ ܦܪܢܫܘ ܝܘ؟ ܒܘ ܦܪܢܣܘܝ، ܒܘ ܐܠܡܢܝ، ܒܘ ܐܢܓܠܝܙܝ، ܒܘ ܐܚܪܢܐ، ܒܘ ܠܫܢ̈ܐ ܐܚܪ̈ܢܐ ܣܬܐ ܕܘ شرق، ܕܘ غرب، معلوم. ܘܣܘܪܝܘܝܐ ܠܐ ܚܫܘ ܠܘܟ؟ ܠܐ. ܩܝ؟ ܒܘ ܣܘܪܝܘܝܐ ܣܬܐ، ܐܝ. ܒܘ ܣܘܪܝܘܝܐ ܣܬܐ، ܐܝ. ܩܘܝܘ ܗܬ. ܒܣ ܠܐ ܬܩܘܝܘ غلبة ܚܕ، ܠܐ، ܠܐ. ܒܘ ܦܪܢܣܘܝ. معلوم ܒܘ ܦܪܢܣܘܝ، ܐܝ، ܘܠܫܢܐ ܕܝܘ. ܘܠܫܢܐ. ܘܣܘܪܝܘܝܐ ܣܬܐ ܘܠܫܢܐ ܕܝܘ ܘܥܪܒܝ ܣܬܐ، ܒܣ ܒܘ ܦܪܢܣܘܝ، ܣܡܠܝ ܟܬܘܒܐ فلان، ܐܝ.